ସାଙ୍ଗମାନେ ଜୁହାର, ଆଉ ଗୁଟେ ନୂଆ ଭିଡିଓ ଥି ଆପଣମାନକେ ବହୁତ ବହୁତ ସ୍ୱାଗତ। ଆଜିର୍ ଭିଡିଓ ଥି ଏକ ଇମ୍ପୋର୍ଟାଣ୍ଟ କଥା ଉପରେ ଆଲୋଚନା କର୍ମା। ରୁଫ୍ ଲେବୁଲ୍ ଇଟା ଜୁଡ଼େଇ ଆଗରୁ କାଣା କର୍ମା, ଚାଲୁନ୍ ଆଜିର୍ ଭିଡିଓ ଥି ଦେଖମା। ରୁଫ୍ ଲେବୁଲ୍ ଇଟା ଜୁଡ଼େଇ ଆଗରୁ ନିହାତି ଆମେ ୱାଟର୍ ଲେବୁଲ୍ ଦେଖବାର୍ କଥା, ଯେନ୍ତାକି ଛାତ 10 ଫୁଟ୍ରେ ପଡ଼ୁ କି 9.5 ଫୁଟ୍ରେ ପଡ଼ୁ, ନିହାତି ଆପଣମାନେ ରୁଫ୍ ଲେବୁଲ୍ ଯେନ୍ଟା ଆସୁଛେ, ୱାଟର୍ ଲେବୁଲ୍ ଥି ନିହାତି ଦେଖବାର୍ କଥା। ତାର୍ ପରେ ଯେ ଇଟା ଜୁଡ଼େଇ କଲେ ଆମର୍ ଛାତଟା ଲେବୁଲ୍ ରହେସି ସବୁଆଡ଼େ। ପ୍ରାୟ ଲୋକ୍ ତ ହେନ୍ତା ଅନୁମାନିକ୍ ଜୁଡ଼େଇ ଦେସନ୍। ଆପଣମାନେ ଧ୍ୟାନ ସେ ଦେଖନ୍ ଭିଡିଓ ଥି ଲାଷ୍ଟ ତକ୍, ଆରାମ ସେ ଜାନିପାରବେ। ଆମେ ଟିକ୍ ଲେବୁଲ୍ ଦେଖିଦେମା, ଲିଣ୍ଟର୍ ଲେବୁଲ୍, ଟିକ୍ ଲେବୁଲ୍ ଏନ୍ତା ଦେଖିଥିନୁ ଆମେ, ଯେନ୍ତା ଛାତ ଲେବୁଲ୍ ବି ସେ ହିସାବେ ଦେଖମା। ତାର୍ ପରେ ଇଟା ଜୁଡ଼େଇ କର୍ମା। ସେ ଲେବୁଲ୍ରେ, ପାନି ଲେବୁଲ୍ ଆମେ ଦେଖିଦେଲା ପରେ ସେନେ ଗୁଟେ ସୂତା ବାନ୍ଧିଦେମା। ତାପରେ ଜାନିପାର୍ମା ଆରାମ ସେ ଆମେ ଯେ କେତେ ଲେବୁଲ୍ ଥି ଜୁଡ଼ାଲେ ଠିକ୍ ସମାନ ଆସ୍ବା। ସେ ହିସାବେ ଆମେ ୱାଟର୍ ଲେବୁଲ୍ ଦେଖିଦେଇଛୁଁ, ତାପରେ ଆମେ ସୂତା ବାନ୍ଧି ସାରିଛୁଁ, ତାପରେ ଇଟ୍ ଜୁଡ଼େଇ କର୍ମା। ଆରୁ ଭିଡିଓକେ ନୂଆ କରି ଦେଖୁଛନ୍ ବୋଲେ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରନ୍, ଲାଇକ୍ କରନ୍, କମେଣ୍ଟ କରନ୍, ଯାହାର ଦ୍ୱାରା କି ଆମକେ ଭିଡିଓ ବନାବା ଲାଗି ବି ମୋଟିଭେଟ୍ ଲାଗ୍ବା, ଆଗ୍କେ ଭଲ୍ ଲାଗ୍ବା ଭିଡିଓ ବନାବା ଲାଗି। ଆପଣମାନେ ତ ଭିଡିଓ ତ ଦେଖୁଛନ୍, ଲାଇକ୍ ନି କରବାର୍, କମେଣ୍ଟ ବି ନି କରବାର୍, ସେଥିର୍ ଲାଗି ଆମର୍ ଲଗାତାର ଭିଡିଓ ବନେଇକରି ଆମେ ଛାଡ଼ବାର୍ ଲାଗି ଇଚ୍ଛା ନି ଲାଗୁଛେ। ଆପଣମାନେ ଯଦି କମେଣ୍ଟ କରବେ ଆରୁ ଆମର୍ ଭିଡିଓ ମାଧ୍ୟମରେ କିଛି ଯଦି ଶିଖବାର୍ ଲାଗି ମିଲୁଛେ ବୋଲେ ଜଣାବେ ବୋଲେ ନିହାତି ଆମକେ ଭିଡିଓ ବନାବାର୍ ଲାଗି ଭଲ୍ ଲାଗ୍ବା। ହେଥିର୍ ଲାଗି ଆମେ ଆପଣମାନେ ଭିଡିଓକେ ଦେଖନ୍ ଆରୁ ଭଲ୍ ଲାଗୁଛେ ବୋଲେ ଲାଇକ୍ କରନ୍, କମେଣ୍ଟ ଗୁଟେ ନିହାତି କରନ୍। ଭଲ୍ସେ ନି କଲେ ବି ଖରାପ୍ କମେଣ୍ଟ ବି କରନ୍, ଯାହାଦ୍ୱାରା କି ଆମେ ଜାନିପାରମୁ, ଆମେ ଆପଣମାନେ ଶିଖିପାରୁଛତ୍ କାଣା କି ନି ଶିଖିପାରବାର୍। ଚାଲନ୍, ଭିଡିଓ ଥି ବନି ରହନ୍, ଲାଷ୍ଟ ତକ୍ ଭିଡିଓକେ ଦେଖନ୍। ଭଲ୍ ଲାଗୁଛେ ବୋଲେ ଲାଇକ୍ ଗୁଟେ କରବେ ନିହାତି, ଆରୁ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ। ନମସ୍କାର।